जय जगन्नाथ आज ब्लॉग चलो आरंभ करिया ये ओम कुरकुरी खाऊटा मजा नहीं खाऊ सांग खाऊ यहाँ काली जाइए बाहर जगह जाते लेकिन आइटम यहाँ खाऊ मजा नहीं सब तो सरीगला ओम कौन ओम भल लगुच बढ़िया लगुच पियाज सागर आहरी भल लगता ना पियाज सागर बढ़िया लगे हाँ बा मुझे जानी आहरी नहीं था एत भल लगे जानी दौना थैंक यू मो पे रखी था सरबनी सब तो ये सरीगला देख सब ओम सब खाईदेल आमु थैंक यू बढ़िया कौन आई कहला बढ़िया ना थैंक यू कौन ए ओम देख बाबा कौन आनिले खाया देख कौन एटा मुड़ु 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 केंती आछि देखो तमे खा पियाज आना पियाज लगे खा भल पियाज बड़ा लगे देख ओम भल लगे पियाज आना खाइबा पियाज आना कौन कहला जाओ पियाज कौन पियाज लगे खाइबा आनो न पियाज जल्दी पियाज जितेटा काटिली जो पचरा अच्छी नि ए नियो ओम नियो तुम पियाज नियो हाँ एकला खाइब हाँ कहले मोबाइल बंद कर पाठ बंद कर जल्दी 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 पाठ कर बढ़िया लगे केंदिया लगुच केंदिया लगुच ओम केंदिया लगुच ममता केंदिया लगुच सब सारी देल ना कौन टिटलागढ़ काली जो जाइली अब सांग पलैबा आनिया को कौन आउ थे गले कौन बाइक रे बस बुलिया मंदिर आसवा शिव मंदिर दूर बाट कौन है 2 घंटा बाट कौन बाइक रे बुली बुली जा भल लगे कौन कहूँ आउ कौटी आम शिव मंदिर चलनु गाँव रही पाखे ये चली चलिक पलैया बुल पलि आसवा ना कौन कौच सेटा बढ़िया हम 5 मिनट लगे पहुँचे ना कौन कहूँ ममता कौन करुचु
ଅଟା ଚକଟି ରୁଟି ହବ ଆଜି। ଆଉ ରୁଟି ସାଙ୍ଗରେ ଅଣ୍ଡା ଆଉ ପୁଣି ଅଣ୍ଡା ସାଙ୍ଗରେ ହଁ ଆହୁରି ଖୋଜୁଛ ହୁଁ ପନିର ଆଉ ଆଉ ତା ସାଙ୍ଗରେ ପୋଟଳ ଭଜା ଆଉ ଆହୁରି ତୁମେ କ'ଣ ଖାଇବ? ଖାଲି ମୁଁ ଅଣ୍ଡା ତରକାରୀ କରିବି ହେଲା, ଆଉ ଯୋଉ ଏକ୍ସଟ୍ରାଟା ତମେ କରିବ। ହଉ ତମେ ଖୋଜୁଛ ନା ଏକ୍ସଟ୍ରାଟା। କ'ଣ କହୁଛ କହୁନ? ଭିଡ଼ିଓ କରୁଛି। ଭିଡ଼ିଓ କରିଛ? ବର୍ଷା ପକଉଛି ପାଣି ନେଇକି ଗାଧଉଛୁ। ହଁ ଆଗେ ତେଲ ଲଗେଇକି ତାପରେ ପୁଣି ସାବୁନ ଲଗା। ସେଠି ଲଗା। ତେଲ ଲଗେଇ ଦେଇଥିଲି। ହେଲା ହେଲା ପଳିଆ ଥଣ୍ଡା ହବା। ହେଲା ହେଲା ପାଣି ଢାଳି ପଳିଆ। ଓମ୍ ଗାଧେଇକି ଆଇଲା, ବର୍ଷା ପକଉଛି ଆଡ଼େ ପାଣି ନେଇକି ଗାଧଉଥିଲା, ପାଟି କରି କରି ଏଇନା ଆଇଲା। ସ୍କୁଲରେ ଆସି ବର୍ଷା ପକଉଥିଲା, ଗାଧେଇଲା ଆସିକି ଭିଜୁଥିଲା। ହଁ ବଢ଼ିଆ ହେଉଛି ସାଇଜ। ଆଉ କ'ଣ କେମିତି ଶିଖିଲ? କେଉଁ କଟ୍ କାଟିଛ? କେଉଁ କଟ୍ କାଟିଛ ଏଇଟା? ମୁଁ କେଉଁ ଚୁଟି କେଉଁ କଟ୍ କାଟିଛି? ଗଞ୍ଜା କଟ୍। ଏମିତି ଟିକେ କରିଦେଉନା। ମା ମାଛ ଖାଇବ ଆଉ ବାପା ଅଣ୍ଡା ଭଜା ଖାଇବେ। ଆଉ ଅଣ୍ଡା ଭଜା ମୁଁ ବି। ଆଉ ମୋବାଇଲ କ'ଣ ନେଇ ବସିଗଲ? ଦେଖନ୍ତୁ ସାଙ୍ଗମାନେ, ଏତେ ଯେଉଁ ବର୍ଷା ହେଲା, ଗାଜି ପକେଇଲା ପୁରା, ପୁଣି କମିଗଲା, ଖରା ହେଉଛି। ଦେଖନ୍ତୁ ସାଙ୍ଗମାନେ, ଅଣ୍ଡା ଛଡ଼େଇବାକୁ ମୁଁ କହିଲି ଟିକେ, ମୁଁ ଅଟାଟା ଚକଉଥିଲି, ମୁଁ କହିଲି ଅଣ୍ଡାଟା ଛଡ଼େଇ ଦିଅ ଟିକେ। ଆଉ ମୁଁ ଆଇଲା ବେଳକୁ ଅଣ୍ଡାକୁ କେମିତି ଛଡ଼େଇଛନ୍ତି ଦେଖ। ଅଣ୍ଡା ଫାଳେ ଅଛି, ଫାଳେ ନାହିଁ। ଦେଖ ଅଣ୍ଡା ଛାଡୁନି ମୁଁ କ'ଣ କରିବି? ଏଇଥିରେ ରୋଷେଇ କରି ଖାଇବାକୁ ଦେବି। ନୂଆ ଅଣ୍ଡା করে ଛାଡୁନି। ନୂଆ ଅଣ୍ଡା ତମେ କ'ଣ ତମେ ଛଡ଼େଇ ପାରୁନ? ନୂଆ ଅଣ୍ଡା କହିଲେ। ଏ ଆଳୁ କେମିତି ବଢିଆ ଛଡ଼େଇ ଦେଇଛି। ଆଳୁ କେମିତି ବଢିଆ ଛଡ଼େଇ ଦେଇଛି। ହେଲା ସେମିତି ରାନ୍ଧି ଦେବ ଚାଲ। ଆଉ କ'ଣ ମୁଁ ଜାଣିନି ତ ସେ। ମମତା କ'ଣ କରୁଛୁ? ରାନ୍ଧିଛୁ କ'ଣ? ଅଣ୍ଡା ଭାଜୁଛୁ। କ'ଣ ଅଣ୍ଡା ଆଳୁ ତରକାରୀ ହେବ ନା ସେଦିନ ଭଳିଆ ହେବ? ଟେଷ୍ଟି ସେଦିନ ଖାଲି ପିଆଜ ଟମାଟର ପଡ଼ିବ। ପିଆଜ ଟମାଟର ପଡ଼ିକି ହେବ? ସେମିତିଆ ଲାଗିବ ତ? ସେମିତିଆ ଟେଷ୍ଟି ଲାଗିବ? ହଁ ସେଦିନ କାମୁଡ଼ା କୁମୁଡ଼ି ହେଲା ବେଲେ ନା, ଆଜି ଏକ୍ସଟ୍ରା ଆଳୁ ପକେଇ ଦେଇଛି ଖାଇବ ବୋଲି। ହଉ।